ܥܒܪܬܐ ܕܩܝܛܐ، ܡܓܒܝ ܩܐ ܓܢܝ ܩܕ ܡܣܩܠܝ ܠܓܢܬܐ ܕܝܗ ܒܚܕܟܡܐ ܘܪ̈ܕܐ. ܘܚܕܟܡܐ ܡܢܗ ܡܓܒܝ ܩܕ ܙܪܥܝ ܚܕܟܡܐ ܙܪܘܥܝܬ̈ܐ، زرع. ܦܪܝܫܐܝܬ ܐܚܢܢ ܕܝܘܚ ܐܬܝܐ ܡܢ ܡܕܢܚܐ ܡܚܕܚ ܠܕܐܢܝ ܓܠܠ̈ܐ ܕܐܟܠܚ ܗܘܐ ܠܗ ܓܘ ܐܬܪܢ ܐܒܗܝܐ، ܘܡܓܪܒܚ ܩܕ ܐܢܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܙܪܥܚ ܠܗܘܢ ܘܡܚܝܚ ܓܘܢ ܗܘ ܕܟܪܐ ܛܒܐ ܕܐܝܬ ܗܘܐ ܠܢ ܓܘ ܐܬܪ̈ܘܬܢ، ܗܠܒܬ ܗܘ ܕܐܝܬ ܠܗ ܕܟܪܐ ܛܒܐ ܦܝܫܐ. ܪܒܐ ܡܢܢ ܒܬܪ ܗܕܟ ܐܙܠܝ ܩܕ ܡܓܒܝ ܚܕ ܙܒܠܐ ܝܢ سماد، ܝܢ ܝܘܬܣܠ ܐܡܪܝ ܠܗ. ܘܦܪܨܘܦܐܝܬ ܐܝܬ ܠܝ ܪܒܐ ܥܣܩܘܬܐ ܩܕ ܡܓܒܢ ܡܘܕ ܙܒܠܐ، سماد ܒܣܘܪܬ ܝܠܗ ܙܒܠܐ ܐܡܪܝ ܠܗ. ܐܚܢܝ ܙܒܠܐ ܝܠܗ، ܐܡܪܚ ܠܗ ܩܐ ܙܒܠܐ، ܒܣ ܗܘ سماد، ܗܘ ܕܪܚ ܠܗ ܩܐ ܙܪܘܥܬܐ، ܐܡܪܝ ܠܗ ܙܒܠܐ ܒܣܘܪܬ. ܒܣ ܠܐ ܝܠܗ ܙܒܠܐ ܙܒܠܐ. ܙܒܠܐ ܝܥܢܝ ܝܘܬܣܠ، سماد. ܪܒܐ ܡܢܢ ܐܙܠܝ ܦܪܨܘܦܐܝܬ ܐܝܟ ܕܐܡܝܪܝ ܩܐܠܘܟܘܢ ܐܙܠܝ ܒܙܒܢܬܘܬܐ ܡܓܒܚ ܡܘܕ سماد ܝܠܗ ܚܫܝܚܐ ܩܕ ܕܪܢ. ܘܐܦܢ ܕܝܠܗ ܟܬܝܒܐ ܩܕ ܐܘܐ ܝܠܗ ܩܐ ܒܠܘܡܘܪ، ܩܐ ܘܪܕܐ ܝܠܗ، ܐܘܐ ܝܠܗ ܩܐ ܡܢܕܝܢ̈ܐ ܩܝܢܘܬܐ، ܩܐ ܓܪܢܣܟܐ ܘܚܕܟܡܐ ܩܐ ܓܠܐ ܒܓܢܗ ܕܝܗ. ܐܦ ܙܐ ܐܝܬܠܢ ܙܒܢܬܘܬܐ ܩܡ ܓܒܚ ܚܕ ܡܢܕܝ ܕܝܠܗ ܚܫܝܚܐ ܩܐ ܕܝܗ ܙܪܘܥܬܐ ܕܐܟ ܐܚܢܝ ܡܬܘܝܐ ܠܗ. ܗܘ ܡܢܕܝ ܩܡ ܐܡܪܢ ܩܐܠܘܟܘܢ ܐܕܝܐ ܪܒܐ ܠܚܝܡܐ ܝܠܗ، ܦܪܨܘܦܐܝܬ ܪܒܐ ܡܕܡܢ ܠܕܐܘܐ ܡܬܠܐ ܕܩܡ ܐܡܪܗ ܡܪܢ ܐܕܝܘܡ ܝܘܡܐ ܒܣ ܕܐܝܠܢܐ ܕܬܐܢܐ. ܪܒܐ ܡܢܢ ܫܡܥ ܠܗ ܠܗܘ ܡܢܕܝ، ܐܘܐ ܐܝܠܢܐ ܕܬܐܢܐ، ܡܬܠܐ ܕܐܝܠܢܐ ܕܬܐܢܐ، ܝܢ ܩܪܝ ܠܗ ممكن. ܘܠܐ ܥܒܕܝ، ܠܐ ܗܘܐ ܠܗ ܚܕ ܗܘܦܟ ܥܒܕܐ، ܠܐ ܗܘܐ ܠܗ ܚܕ رد فعل، ܝܢ ܚܕ reaction، ܚܕ ܡܢܕܝ ܪܒܐ ܪܒܐ ܡܥܓܒܢܐ ܓܘ ܕܝܗ ܝܠܗ. ܘܐܝ ܝܠܗ ܩܕ ܒܪܢܫܐ ܕܝܠܗ ܩܪܝܐ ܠܗ، ܠܐ ܝܠܗ ܟܠܝܐ ܟܣ ܕܡܢ ܕܝܠܗ ܩܪܝܐ ܠܗ، ܘܥܘܡܩܐ ܕܨܠܡܢܬܐ ܡܘܕܝ ܝܠܗ ܐܢܐ ܚܒܪ̈ܢܐ ܕܝܠܗ ܡܪܢ ܓܒܘܝܐ ܠܗ. ܕܠܐ ܫܟ ܡܢܕܝܢ̈ܐ ܕܡܓܒܐ ܗܘܐ ܠܗ ܡܪܢ ܩܐ ܡܬܠܐ، ܐܢܐ likeness ܕܐܡܪ ܗܘܐ ܠܗ، أمثال ܕܐܡܪ ܗܘܐ ܠܗ، ܠܐ ܡܝܬܐ ܗܘܐ ܚܕ ܡܢܕܝ ܡܢ ܪܡܕܐ، ܡܢ فضاء ܡܝܬܐ ܗܘܐ ܠܗ ܐܢܐ ܛܘܦܣ̈ܐ ܩܐ ܕܐܗܐ، ܡܝܬܐ ܗܘܐ ܠܗ ܚܕ ܡܢܕܝ ܪܒܐ، ܪܒܐ ܝܠܗ ܩܘܪܒܐ ܠܚܝܘܬܐ ܕܝܗ. ܘممكن ܝܠܗ ܩܕ ܐܢ ܡܢܕܝܢ̈ܐ ܕܬܚܪ ܗܘܐ ܠܗ ܝܗܘܐ ܒܕܢܬܐ ܬܡܐ ܦܝܫܐ، ܝܥܢܝ ܝܗܘܐ ܪܒܐ ܩܘܪܒܐ، physique، فيزيائياً ܝܗܘܐ ܩܘܪܒܐ ܠܡܪܢ ܐܝܓܗ ܕܬܚܪ ܗܘܐ ܠܗ. So ܕܟܪܢ ܐܘ ܡܬܠܐ ܕܬܐܢܐ ܚܕ ܡܢܕܝ ܪܒܐ ܡܥܓܒܢܐ ܝܠܗ ܓܘ ܕܝܗ. ܡܢܕܝ ܕܝܠܗ ܡܥܓܒܢܐ ܓܘ ܕܝܗ ܡܘܕܝ ܝܠܗ؟ ܫܒܘܩ ܡܢ ܕܐܝܐ ܗܩܝܬ ܝܠܗ ܐܬܝܐ ܡܪܐ ܕܗܘ ܟܪܡܐ، ܡܪܐ ܝܠܗ ܩܕ، ܝܥܢܝ، ܦܪܡܬ ܠܗ ܐܝܠܢܐ ܣܒܒ ܠܐ ܝܠܗ ܗܘܐ ܡܫܟܘܢܬܐ. ܡܢܕܝ ܡܥܓܒܢܐ ܓܘ ܕܝܗ ܩܕ ܗܘ ܐܢܫܐ ܐܝܬ ܗܘܐ ܠܗ ܟܪܡܐ. ܟܪܡܐ ܝܥܢܝ ܝܠܗ ܥܢܒ̈ܐ. ܠܝܬ ܓܘ ܕܝܗ ܬܐܢ̈ܐ. ܓܘ ܟܪܡܐ ܠܐ ܙܪܥܝ ܬܐܢ̈ܐ. ܐܝܢܐ ܗܘ ܐܢܫܐ ܐܝܬ ܗܘܐ ܠܗ ܐܝܠܢܐ ܕܬܐܢܐ ܓܘ ܟܪܡܐ. ܝܥܢܝ ܐܘܐ ܐܝܠܢܐ ܕܬܐܢܐ ܝܗܘܐ ܦܪܝܫܐ ܡܢ ܐܝܠܢ̈ܐ ܐܚܪ̈ܢܐ ܕܝܗܘܐ ܚܕܪ̈ܘܢܐ ܕܝܗ. ܐܝܢܐ ܘܡܢܕܝ ܐܢܢܩܝܐ ܟܣ ܡܪܐ ܕܗܘ ܟܪܡܐ ܝܠܗ ܩܕ ܐܗܐ ܐܝܠܢܐ، ܝܢ ܐܝ ܐܘܐ ܐܝܠܢܐ، ܐܝܠܢܐ ܝܠܗ ܕܟܪܢܝܐ، مذكر ܝܠܗ. ܐܝܠܢܐ ܫܩܠܐ ܝܗܘܐ ܚܕ ܫܘܦܐ ܘܠܐ ܝܗܘܐ ܝܗܒܠ ܛܥܘܢܬܐ. ܓܘ ܒܝܠ ܐܝܠܢ̈ܐ ܐܚܪ̈ܢܐ ܕܠܐ ܝܠܗ ܕܗܘ ܬܓܡܐ ܕܛܥܘܢܬܐ. ܗܘ ܡܢܕܝ ܡܥܓܒܢܐ ܝܠܗ. ܬܢܚ ܚܕ ܡܬܠܐ، ܚܕ ܐܝܬ ܠܗ ܟܪܡܐ، ܓܘ ܕܝܗ ܐܝܬ ܠܗ ܐܝܠܢܐ ܕܬܐܢܐ ܓܘ ܕܝܗ، ܬܠܬ ܫܢ̈ܐ ܝܗܒܠ ܠܗ ܦܪܣܬ ܩܕ ܐܗܐ ܐܝܠܢܐ ܕܝܗܒܠ ܛܥܘܢܬܐ ܝܢ ܦܐܪܐ، ܠܐ ܝܠܗ ܡܫܟܘܚܐ ܗܝܟ ܡܢܕܝ ܓܘ ܕܝܗ. So، منطقياً، logic، ܐܢܫܐ ܦܠܚ ܒܗܘܢܐ، ܚܟܡܬܐ ܐܪܥܢܝܬܐ، ܐܬܐ ܐܡܪ ܩܐ ܕܐܗܐ ܐܝܠܢܐ، ܠܐ ܝܠܗ ܝܗܒܠ ܗܝܟ ܛܥܘܢܬܐ، ܐܢܐ ܠܐ ܝܘܢ ܙܪܥܐ ܐܝܠܢܐ ܩܐ ܫܟܠܐ ܠܐܟܐ، ܐܢܐ ܐܝܠܢ̈ܐ ܐܚܪ̈ܢܐ ܟܠܗ ܝܠܗ ܡܪܐ ܫܘܦܪܐ، ܐܢܐ ܡܢܕܝ ܕܙܪܥܢ ܠܗ ܒܢ ܝܗܒܠ ܛܥܘܢܬܐ ܩܐܠܝ. ܡܪܐ ܕܚܕ ܦܘܠܚܢܐ، ܚܕ ܬܓܠܘܬܐ ܒܥܝܐ ܚܕ ܛܥܘܢܬܐ ܡܢ ܕܐܗܐ ܡܢܕܝ. ܦܠܚܐ ܝܠܗ ܚܕ ܦܠܚܐ ܡܥܓܒܢܐ. ܘܐܘ ܡܬܠܐ ܕܝ ܒܥܝ ܐܢܫܐ ܝܕܥ، ܦܠܚܐ ܗܠ ܝܠܗ ܡܪܢ، ܨܦܝܝ، ܐܢ ܐܘ ܦܠܚܐ ܕܟܪܡܐ ܝܠܗ ܡܪܢ، ܡܪܐ ܕܟܪܡܐ ܡܢܝ ܝܠܗ؟ ܡܪܐ ܕܟܪܡܐ ܡܢܝ ܝܠܗ؟ ܦܪܦܘܠܐ ܒܡܪܝ ܫܘܩܠܐ ܐܦ ܐܝܐ ܫܢܬܐ، ܐܚܟܝ ܐܝܐ ܫܢܬܐ، ܠܐ ܬܠܬ ܫܢ̈ܐ ܐܚܪ̈ܢܐ، ܠܐ ܗܡܫܐ، ܗܠ ܦܪܣܬ ܐܚܪܬܐ، ܫܘܩܠܐ ܐܦ ܐܗܐ ܫܢܬܐ. ܫܘܩܠܐ ܐܦ ܐܗܐ ܫܢܬܐ، ܚܕ ܦܪܢܐ، ܝܥܢܝ ܒܬ ܥܒܕܢ ܚܕ ܦܘܠܚܢܐ extra، ܣܒܒ ܐܚܢܢ ܚܘܝܕ ܠܗ ܡܢܕܝ، ܒܣ ܚܕ ܦܪܢܐ ܡܢܕܪܫ، ܘܕܪܢ ܙܒܠܐ ܚܕܬܐ ܩܐ ܕܝܗ، ܡܩܘܡܐ ܒܠܟܐ ܐܝܬܠܢ ܗܝܒܝ ܩܕ ܐܗܐ ܛܥܘܢܬܐ ܒܬ، ܐܗܐ ܐܝܠܢܐ ܒܬ ܝܗܒܠ ܛܥܘܢܬܐ ܚܕܐ ܓܗܐ ܐܚܪܬܐ. ܐܝܡܢ ܐܗܐ ܦܠܚܐ ܚܦܪܐ ܝܠܗ ܚܕܪ̈ܘܢܐ ܕܐܗܐ ܐܝܠܢܐ، ܘܕܪܝܐ ܝܠܗ ܙܒܠܐ ܩܐ ܐܝܠܢܐ ܕܬܐܢܐ. ܐܗܐ ܝܠܗ ܢܝܫܢܩܐ ܩܕ ܐܠܗܐ ܝܠܗ ܡܪܚܡܢܐ. ܐܠܗܐ ܝܠܗ ܡܪܚܡܢܐ. ܩܛܪܐ ܠܐ ܝܠܗ ܟܣ ܐܠܗܐ. ܪܒܐ ܥܕܢܬ̈ܐ ܐܚܢܢ ܐܡܪܚ ܐܠܗܐ ܪܚܡܢܐ. ܐܘܐ ܐܝܓܗ ܕܐܡܪܚ ܐܠܗܐ ܡܪܚܡܢܐ، ܐܚܢܢ ܒܥܝܚ ܥܒܕܚ ܦܪܟܝܪܐ، ܝܥܢܝ ܒܥܝܚ ܥܒܕܚ ܦܘܣܐ ܚܕ ܡܢܕܝ. ܝܥܢܝ ܨܠܡܬ ܚܕ ܡܢܕܝ. ܗܪ ܚܙܐ ܠܘܟ ܚܕ ܐܡܪܐ ܐܠܗܐ ܪܚܡܢܐ، ܡܥܢܐ ܕܝܗ ܠܐ ܝܠܗ ܓܒܠ ܠܗ ܗܡܙܡܬܐ، ܝܢ ܠܝܬ ܗܝܟ ܡܢܕܝ ܒܐܝܕܗ ܕܝܬ ܥܒܕ. So ܡܘܕܝ ܥܒܕ؟ ܥܒܕ parking ܓܘ ܐܝ، ܥܒܕ ܠܚܕ ܓܒܐ ܐܝ ܨܒܘܬܐ، ܐܝ ܩܨܬ. ܠܐ ܐܙܠ ܒܬܪ ܕܝܗ. ܐܠܗܐ ܝܠܗ ܪܚܡܢܐ، ܐܘ ܝܠܗ ܚܕ ܡܢܕܝ ܦܪܝܩܚ ܡܢ ܕܝܗ. ܩܛܪܐ ܐܝܟܐ ܝܠܗ؟ ܩܛܪܐ ܝܠܗ ܩܕ ܐܚܢܢ ܡܦܠܚܚ ܠܗ، ܥܒܕܚ misbruk ܐܝܐ ܪܚܡܢܘܬܐ ܕܐܠܗܐ. ܡܚܠܝܦܐ ܐܠܗ ܕܝܗ، ܗܡܫܐ ܡܘܬܒܚ ܠܚܕ ܓܒܐ، ܠܐ ܝܕܥܚ ܩܕ ܐܠܗܐ ܐܘܦܢ ܝܠܗ ܡܪܚܡܢܐ، ܒܣ ܐܗܐ ܐܝܬ ܙܒܢܐ ܩܐ ܪ̈ܚܡܐ ܕܝܗ، ܐܝܬ ܬܚܘܒ ܩܐ ܪ̈ܚܡܐ ܕܝܗ. ܠܐ ܝܕܥܚ ܐܢ ܐܝܬ ܬܚܘܒ ܩܐ ܪ̈ܚܡܐ ܕܝܗ ܝܢ ܠܐ. ܐܗܐ ܡܬܠܐ ܕܩܡ ܩܪܚ ܠܗ ܐܕܝܘܡ ܝܘܡܐ، ܡܚܙܘܝܐ ܝܠܗ ܐܝܬ ܬܚܘܒ ܘܠܝܬ ܬܚܘܒ. ܘܐܬܚ ܠܕܝܗ ܒܬܪ ܗܕܟ ܕܐܟܝ. ܡܪܝܐ ܝܕܥ ܠܚܝܠܢ ܘܙܒܘܢܝܬܢ. ܡܪܝܐ ܠܝܬ ܠܗ ܩܛܪܐ ܐܝܟ ܕܝܘܟ ܕܝܘܟܘܢ ܕܐܙܠ ܝܕܥ ܡܘܕܝ ܡܓܒܐ ܩܐ ܡܘܕܝ ܐܦܪܐ، ܡܘܕܝ ܬܗܪ ܕܙܒܠܐ ܕܪܐ ܩܐ ܙܪܘܥܬܐ ܕܝܗ. ܡܪܝܐ ܠܝܬ ܠܗ ܗܘ ܡܢܕܝ. ܡܪܢ ܝܕܥ ܪܒܐ ܪܒܐ ܨܦܝܝ ܟܠ ܚܕ ܡܢܢ، ܟܠ ܚܕ ܡܢܢ ܝܕܥ ܪܒܐ ܨܦܝܝ ܦܪܨܘܦܐ ܕܝܗ ܡܘܕܝ ܝܠܗ ܣܢܝܩܐ، ܡܘܕܝ ܬܗܪ ܕܚܦܪܬܐ، ܡܘܕܝ ܬܗܪ ܟܡܐ ܓܪܓ ܡܫܬܐ ܠܗ، ܟܡܐ ܓܪܓ ܕܪܐ ܠܗ ܙܒܠܐ. ܟܠ ܚܕ ܡܢܢ ܝܕܥ ܠܗ. ܘܡܢܕܝ ܡܥܓܒܢܐ ܩܕ ܗܘ ܐܠܗܐ ܡܪܢ، ܡܫܝܚܐ، ܡܪܝܐ، ܝܕܥ ܐܢܐ ܡܢܕܝܢ̈ܐ ܒܘܫ ܡܢ ܐܚܢܢ ܕܝܕܥܚ ܓܢܢ. ܗܘ ܒܘܫ ܝܕܥ ܐܢܐ ܡܢܕܝܢ̈ܐ ܡܢ ܐܚܢܢ ܝܕܥܚ ܠܗ ܒܓܢܢ. ܩܐ ܗܕܟ ܚܕܟܡܐ ܥܕܢܬ̈ܐ، ܐܝܓܗ ܕܐܚܢܢ ܛܠܒܚ ܚܕܟܡܐ ܡܢܕܝܢ̈ܐ، ܘܐܢ ܡܢܕܝܢ̈ܐ ܠܐ ܩܘܡܝ ܓܘ ܚܝܘܬܢ، ܠܐ ܦܪܡܚ ܗܘ ܡܢܕܝ. ܠܐ ܝܕܥܚ ܡܢ ܣܒܒ ܐܠܗܐ ܝܗܒܠܗ ܠܗ ܚܕ ܡܢܕܝ ܕܝܠܗ ܗܘ ܨܦܝܝ ܩܐܠܢ، ܗܘ ܠܐ ܚܙܝܐ ܠܗ، ܠܐ ܦܪܡܐ ܠܗ، ܛܠܒܚ ܡܢܕܝܢ̈ܐ ܕܐܚܢܢ ܦܪܡܚ ܠܗ. ܘܐܟܐ ܓܪܓ ܐܡܪܚ ܗܘܝ ܪܙܝܘܟ. ܐܟܐ ܕܪܚ ܕܝܗ ܨܠܘܬܐ ܡܪܢܝܬܐ ܕܗܡܫܐ ܡܨܠܚ ܠܗ ܬܠܬ ܪ̈ܝܫܬܐ، ܗܘܝ ܪܙܝܘܟ. ܐܝܢܐ ܡܢ ܗܕܝܐ، ܝܥܢܝ ܦܪܡܚ ܪܙܝܘܟ. ܗܘ ܪܙܐ ܕܐܠܗܐ. ܐܚܬܘܢ ܠܐ ܒܬ ܫܩܠ ܒܝܕ ܪܙܐ ܕܐܠܗܐ. ܐܝܓܗ ܕܝܘܚ ܒܐܡܪܐ ܗܘܝ ܪܙܝܘܟ، ܡܥܢܐ ܕܝܗ ܐܢܐ ܪܙܝ ܝܘܢ ܗܘܝ ܐܝܟ ܪܙܝܘܟ. ܡܥܢܐ ܕܝܗ ܐܢܐ ܒܥܝܢ ܦܪܡܢ ܪܙܝܘܟ. Din vilja ܒܥܝܢ ܐܢܐ ܦܪܡܢ ܠܗ. ܐܠܗܐ ܝܠܗ ܒܝܢܐ ܕܝܗ ܪܒܐ ܪܚܬܐ. ܚܕ ܡܢܕܝ ܡܥܓܒܢܐ ܝܠܗ ܒܝܢܐ ܕܐܠܗܐ. ܝܠܗ ܒܝܢܐ ܕܝܗ ܪܒܐ ܪܚܬܐ ܘܡܠܝܐ ܝܠܗ ܡܚܒܬܐ. ܐܠܗܐ ܟܠ ܚܕ ܡܢܢ ܙܪܝܥܐ ܝܠܗ ܓܘ ܕܝܗ ܚܕ ܒܪܙܪܥܐ ܕܫܘܚܠܦܐ ܓܘ ܚܝ̈ܐ. ܟܠ ܚܕ ܡܢܢ، ܠܝܬ ܚܕ ܡܢܢ ܕܠܐ ܝܠܗ ܙܪܝܥܐ ܐܠܗܐ ܚܕ ܒܪܙܪܥܐ ܕܫܘܚܠܦܐ ܓܘ ܚܝ̈ܐ ܕܝܗ. ܒܘܩܪܐ ܝܠܗ، ܗܠ ܝܠܗ ܥܕܢܐ ܕܝܗܒܚ ܛܥܘܢܬܐ ܝܢ ܠܐ؟ ܥܕܢܐ ܝܠܗ ܕܝܗܒܚ ܛܥܘܢܬܐ ܝܢ ܠܐ؟ ܐܘ ܦܠܚܐ ܕܪܚ ܐܠܗ ܕܝܗ، ܕܠܐ ܫܟ ܝܠܗ ܡܪܢ. ܕܠܐ ܫܟ ܐܗܐ ܦܠܚܐ ܝܠܗ ܡܪܢ. ܐܗܐ ܦܠܚܐ ܬܓܒܪ ܠܟܪܡܐ، ܠܐܝܠܢ̈ܐ، ܡܫܬܐ ܠܗܘܢ، ܝܗܒܠ ܠܗ ܡܐܟܘܠܬܐ، ܟܠ ܡܢܕܝ ܕܥܒܕ ܝܠܗ ܢܝܫܢܩܐ ܕܒܪܝܬܐ ܕܚܕ ܐܝܠܢܐ ܚܝܠܢܐ ܘܝܗܒܢܐ ܕܛܥܘܢܬܐ. ܡܢܕܝܢ̈ܐ ܕܥܒܕ ܠܗܘܢ، ܝܥܒܕ ܠܗ ܡܢ ܣܒܒ ܐܝܟ ܚܕ ܐܝܬ ܠܗ wetenschap، ܐܝܬ ܠܗ ܝܘܠܦܢܐ. ܠܐ ܝܠܗ ܚܕ ܨܢܝܬܐ ܠܐ ܝܠܗ ܓܢܗ ܘܦܠܚ ܠܗ. ܡܪܢ ܦܘܠܚܢܐ ܕܝܗ، ܫܘܠܐ ܕܝܗ، مهنة ܕܝܗ، ܐܪܟܐ ܕܝܗ ܝܠܗ frälsare، ܝܠܗ ܦܪܘܩܐ. So ܐܘܐ ܦܪܘܩܐ ܝܕܥ exact، ܝܕܥ ܚܛܪܓܡ ܝܠܗ ܟܠ ܚܕ ܡܢܢ ܕܐܟܝ ܬܓܒܪ. ܘܙܪܥܐ ܝܠܗ ܓܘ ܕܝܗ ܚܕ ܐܝܠܢܐ، ܐܘܐ ܐܝܠܢܐ ܝܠܗ ܕܝܗܒܠ ܛܥܘܢܬܐ. ܐܦ ܚܕ ܡܢܢ ܠܐ ܝܠܗ، ܠܝܬ ܠܗ ܡܨܝܬܐ ܕܠܐ ܝܗܒܠ ܛܥܘܢܬܐ. ܟܠܢ ܐܝܬ ܠܢ ܡܨܝܬܐ ܕܝܗܒܚ ܛܥܘܢܬܐ ܩܐ ܐܠܗܐ. ܒܣ ܐܚܢܝ ܡܘܚܒܚ ܠܐ ܝܗܒܚ ܛܥܘܢܬܐ ܩܐ ܐܠܗܐ. ܝܢ ܐܝܬ ܚܕ ܩܛܪܐ ܐܚܪܢܐ. ܪܒܐ ܥܕܢܬ̈ܐ ܐܚܢܝ ܚܫܒܚ ܝܗܒܚ ܛܥܘܢܬܐ، ܚܫܒܚ ܝܗܒܚ ܬܐܢ̈ܐ، ܒܣ ܐܚܢܝ ܝܗܒܚ ܟܬܘ̈ܐ. ܚܕܟܡܐ ܥܕܢܬ̈ܐ ܚܫܒܚ ܝܗܒܠܚ ܥܢܒ̈ܐ، ܐܝܢܐ ܐܚܢܝ ܝܗܒܠܚ ܩܝܘܪ̈ܐ. So ܐܝܬ ܚܕ ܩܛܪܐ ܐܚܪܢܐ ܗܕܝܐ. ܐܝܬ ܥܕܢܬ̈ܐ ܠܐ ܝܗܒܚ ܛܥܘܢܬܐ، ܟܠܢܐܝܬ ܗܝܟ ܥܕܢܐ، ܘܐܝܬ ܥܕܢܬ̈ܐ ܝܗܒܚ ܛܥܘܢܬܐ، ܒܣ ܐܚܢܝ ܚܫܒܚ ܐܝ ܛܥܘܢܬܐ ܝܠܗ ܒܣܡܬܐ، ܐܝ ܛܥܘܢܬܐ ܕܐܠܗܐ ܠܐ ܣܦܪ ܠܗ، ܒܣ ܐܝ ܝܠܗ ܚܕ ܡܢܕܝ ܐܚܪܢܐ ܐܠܗܐ ܠܐ ܝܠܗ ܣܦܪ ܠܗ. ܚܕ ܓܗܐ، ܚܕ ܥܕܢܐ، ܓܘ ܕܥܬܝܕ، ܓܘ framtiden، ܒܬ ܗܘܐ ܝܘܡܐ ܐܚܪܝܐ ܩܐ ܕܐܗܐ ܐܝܠܢܐ. ܒܬ ܗܘܐ ܝܘܡܐ ܐܚܪܝܐ ܩܐ ܟܠ ܚܕ ܡܢܢ. ܟܐ ܟܬܝܒܐ ܠܟ. ܟܠ ܚܕ ܡܢܢ ܐܝܬ ܠܗ ܝܘܡܐ ܐܚܪܝܐ. ܕܝܢ ܠܐ ܗܘܐ ܦܪܣܬ. ܐܝܬ ܐܚ ܡܢ ܕܠܐ ܚܡܨ. ܦܪܩܐ ܝܠܗ ܦܪܣܬ. ܐܚܢܝ ܥܒܕܚ ܒܪܢܐ، ܡܩܘܕܚ ܠܗ ܟܠܗ ܦܪܣܬ ܕܚܫܩܐ ܠܢ ܐܠܗܐ. ܐܠܗܐ ܝܠܗ ܠܐ ܐܚܟܝ ܬܠܬܐ ܦܪܣܬ، ܬܠܬܐ ܫܢ̈ܐ ܩܡ ܝܗܒܠ ܠܢ ܦܪܣܬ. ܘܠܐ ܐܦ ܚܕ ܕܫܬܐ. ܐܠܗܐ ܩܘܠܐ ܕܝܗ ܝܠܗ ܟܡܐ ܕܚܝܚ، ܡܢܕܝ ܗܘ ܝܗܒܠ ܠܗ ܦܪܣܬ. ܐܝܓܗ ܕܝܘܚ ܗܘ ܝܘܡܐ، ܐܝ ܥܕܢܐ، ܩܘܘܡܐ ܝܢܐ ܓܘ ܚܝܢ، ܦܝܫܐ ܝܠܗ ܒܥܕܢܐ ܐܚܪܝܬܐ ܓܘ ܚܝܢ، ܦܪܣܬ ܕܝܢ ܦܪܩܐ ܝܠܗ. ܬܚܡܢܘܢ ܐܢ ܗܘ ܝܘܡܐ ܝܠܗ ܐܕܝܘܡ. ܬܚܡܢܘܢ ܐܝ ܥܕܢܐ ܐܚܪܝܬܐ ܓܘ ܚܝܘܬܘܟܘܢ، ܝܢ ܓܘ ܚܝܝ، ܝܠܗ ܐܕܝܘܡ. يا رب، ܛܥܘܢܬܐ ܐܝܬܠܢ ܝܢ ܠܐ؟ ܐܝܬܠܢ ܛܥܘܢܬܐ ܝܢ ܠܐ؟ ܚܕ ܥܕܢܐ، ܐܢ ܩܪܐ économie، ܐܢܐ ܩܪܝܐ économie، ܒܣ ܚܕܟܐ ܩܪܝܐ ܠܝ ܒܣ ܕܝܗ. ܐܝܬ ܚܕܟܡܐ ܦܪܝܬܐ ܐܡܪܚ ܫܪܝܟܘܬܐ. ܩܒܠܝ ܕܥܒܕܝ ܠܘܟܘܢ ܚܠܡܬ، ܥܒܕܝ ܚܕ chance ܩܐܠܘܟܘܢ، ܘܒܬܪ ܗܕܟ ܡܫܕܪܝ ܠܘܟܘܢ ܦܟܬܘܪܐ، ܐܡܪܝ ܓܪܓ ܦܪܥܝܬܘܢ ܠܗ ܐܝܐ. ܡܫܕܪܝ ܠܘܟܘܢ internet، ܩܐ ܦܪܩܬܐ ܕܝܪܚܐ ܐܡܪܝ ܡܣܒܒ ܠܘܟܘܢ ܚܕܟܐ، ܦܪܥܬ ܗܕܟܐ. ܒܪܩܐ ܗܕܟ، ܡܝܐ ܗܕܟ، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܚܠܡܬ ܫܩܠܚ ܠܗܘܢ. ܚܕ ܡܢ ܕܐܢ ܫܪܝܟܘܝܬ̈ܐ ܕܠܐ ܩܒܠܝ ܗܘ ܡܢܕܝ ܝܠܗ försäkring، insurance، تأمين. ܠܐ ܩܒܠܝ ܗܘ ܡܢܕܝ. ܩܡܘ ܐܡܪܝ؟ ܡܢ ܣܒܒ ܐܬܝ ممكن ܝܠܗ ܕܢܒܠ ܕܝܘܟ ܥܩܕܐ، ممكن ܝܠܗ ܩܕ ܒܝܬܘܟ ܥܩܕ، ܘܒܬܪ ܗܕܟ ܐܬܬ ܟܣܠܢ ܕܐܡܪܬ ܐܢܐ ܗܕܝܐ ܒܦܝܫܢ ܡܢܘܟܘܢ، ܘܦܪܥܬ ܠܢ ܐܚܢܢ، ܝܥܢܝ، ܐܓܪܐ ܕܝܢ، ܚܩܘܬܐ ܕܝܢ. So ܗܘ ܡܢܕܝ ܠܐ ܝܠܗ ܐܝܐ. ܐܢܬ ܓܪܓ ܐܢܬ ܒܓܢܘܟ ܨܠܡܢܬ ܡܘܕܝ ܝܠܗ försäkring ܕܣܢܝܩܐ ܕܥܒܕܬ ܠܗ ܐܢ ܬܟܢܐ، ܕܟܬܒܬ ܠܗ، ܝܢ ܕܐܣܪܬ ܠܗ ܓܢܘܟ ܒܚܕ ܙܡܝܢܘܬܐ. ܘܩܘ ܒܬܪ ܗܕܟ ܟܡܐ ܕܗܘܐ، ܟܡܐ ܕܩܘܡ، ܐܝ ܥܕܢܐ ܕܐܢܬ ܐܝܬܠܘܟ ܚܕ försäkring ܩܐ ܕܗܘ ܡܢܕܝ. ܓܘ ܡܫܝܚܝܘܬܐ ܪܒܐ ܝܠܗ ܩܘܪܒܐ ܬܚܡܢܬܐ ܐܠܗ ܕܝܗ. ܐܚܢܢ ܓܪܓ، ܝܥܢܝ ܓܪܓ ܥܒܕܚ försäkring ܪܒܐ ܡܢܕܝܢ̈ܐ ܓܘ ܚܝܘܬܢ. ܐܝܬܠܢ ܦܪܣܬ ܕܥܒܕܚ ܐܢ ܬܟܢܐ ܚܕ försäkring ܡܢ ܚܕ ܡܪܐ، ܡܢ ܡܪܢ. ܘܗܘ försäkring ܡܢܕܝ ܡܥܓܒܢܐ ܓܘܗ ܕܝܗ ܩܕ ܗܘ ܝܠܗ ܚܕ ܩܦܐ ܕcontract، ܐܝܡܢ ܕܒܥܝܚ، ܠܝܬܠܢ ܓܪܓ ܠܐ ܣܦܪܬ ܪܫ ܕܝܪܚܐ ܝܢ ܐܢܐ bindningstid ܠܝܬܠܢ. ܐܝܡܢ ܕܒܥܝܚ ܡܨܚ ܐܚܢܢ ܕܥܒܕܚ ܠܗ ܐܢ ܬܟܢܐ ܗܘ ܡܢܕܝ. ܐܝܢܐ ܝܠܗ ܩܕ ܐܢܬ ܐܙܠܬ ܛܠܒܬ ܩܕ ܐܢܐ ܒܥܝܢ ܥܒܕܢ försäkra mitt liv. ܪܒܐ ܡܢܢ ܐܝܓܗ ܕܦܝܫܝ ܓܘܪ̈ܐ، ܥܒܕܝ insurance ܝܢ försäkring ܩܐ ܚܝܘܬܐ ܕܝܗܝ ܒܬܪ ܦܠܛܝ، ܦܪܩܝ ܡܢ ܦܘܠܚܢܐ ܕܝܗܝ. ܪܒܐ ܡܢܢ ܥܒܕܝ försäkring ܠܚܝܘܬܐ ܕܝܗܝ ܐܝܡܢ ܦܪܩܐ، ܩܕ ܐܬܝ ܚܕܟܡܐ ܙܘܙ̈ܐ ܩܐ ܚܙܡܢܗ، ܩܐ ܐܒܗܐ، ܩܐ ܐܢܫ̈ܐ ܕܒܝܬܐ. ܒܣ ܡܢܫܚ ܘܡܬܠܩܚ ܗܘ ܢܝܫܐ ܒܘܫ ܐܢܢܩܝܐ ܩܐ ܚܝܘܬܢ، ܥܒܝܕܚ försäkring ܩܐ ܚܝܘܬܢ ܕܒܬܪ ܗܕܟ، ܚܝܘܬܢ ܪܘܚܢܝܬܐ. ܠܐ ܝܠܗ ܕܩܪܢܬܐ ܐܝܐ ܚܝܘܬܢ ܬܓܒܪܚ ܠܗ ܐܚܢܢ. ܟܣܠܢ ܕܒܝܬ ܠܐ ܝܠܗ ܕܩܪܢܬܐ. ܒܢ ܡܢܕܝܢ̈ܐ ܕܥܒܕܚ ܠܗ ܠܐ ܝܠܗ ܕܩܪܢܐ. ܐܝܢܐ ܟܣ ܐܠܗܐ ܚܝܘܬܢ ܪܒܐ ܕܩܪܢܬܐ ܝܠܗ. ܘܪܒܐ، ܪܒܐ ܦܫܡ ܐܠܗܐ ܐܝܡܢ ܗܘ ܡܢܕܝ ܐܚܢܢ ܠܐ ܥܒܕܚ ܠܗ. ܡܬܠܘܩܐ ܡܢ ܚܝܘܬܐ ܕܝܘܟܘܢ، ܟܠ ܚܕ ܡܢܘܟܘܢ ܕܠܐ ܝܠܗ ܥܒܝܕܐ ܗܘ försäkring ܡܬܠܘܩܐ ܝܠܗ ܚܝܘܬܐ ܕܝܗ. ܘܒܐܝܕܐ ܕܓܢܘܟܘܢ. ܡܪܐ ܕܐܘܐ ܟܪܡܐ ܡܫܟܘܚܐ ܝܠܗ ܚܕ ܐܝܠܢܐ ܒܛܘܠܐ ܝܠܗ ܫܘܦܐ ܓܘ ܐܪܥܐ ܫܡܝܢܬܐ، ܚܕ أرض خصبة، ܕܠܐ ܝܗܒܠ ܛܥܘܢܬܐ. ܓܠܢܐ ܝܢ ܐܘܐ ܦܠܚܐ ܝܠܗ ܗܘ ܒܘܫ ܡܪܐ ܢܣܝܢܐ. ܓܘ ܗܕܟܐ ܒܘܩܪܐ ܡܚܘܒܐ ܝܠܗ ܩܐ ܕܐܘܐ ܐܝܠܢܐ، ܘܚܙܝܐ ܝܠܗ ܐܢ ܦܝܫܐ ܬܘܕܒܪܬܐ ܡܨܝܐ ܕܝܗܒܐ ܛܥܘܢܬܐ، ܘܒܥܐ ܕܝܗܒܠ ܦܪܣܬ ܚܕܬܐ. ܐܢ ܬܚ ܚܝܐ ܗܠܐ، ܐܝܬܠܢ ܦܪܣܬ ܚܕܬܐ. ܟܡܐ ܕܬܚ ܚܝܐ ܐܝܬܠܢ ܦܪܣܬ. ܐܠܗܐ ܬܪܥܐ ܕܝܗ ܠܐ ܝܠܗ ܬܒܝܪܐ. ܐܢ ܡܘܚ ܥܒܝܕܐ، ܒܠܟܐ ܪܒܐ ܡܢܢ ܚܙܐ ܠܗ ܚܛܝܬ̈ܐ ܕܝܗ ܐܝܟ ܛܘܪܐ، ܐܝܬܠܗ ܦܫܡ ܫܘܢܝܐ. ܐܢ ܡܘܚ ܥܒܝܕܐ، ܗܡܢܘܢ، ܬܘܒܬܐ، ܐܕܝܘܡ ܐܘܢܓܠܝܘܢ ܕܐܕܝܘܡ ܝܘܡܐ ܝܠܗ ܐܘܢܓܠܝܘܢ ܕܬܘܒܬܐ. ܕܟܪܐ ܝܠܗ ܕܐܢܫ̈ܐ ܢܦܠ ܐܠܗ ܚܕ ܒܘܪܓܐ. ܕܟܪܐ ܝܠܗ ܚܕܟܡܐ ܐܢܫ̈ܐ ܕܗܝܪܘܕܣ ܩܡ ܚܒܛ ܠܗ ܕܡܗܐ ܒܕܒܚܐ. ܡܚܙܘܝܐ ܝܠܗ ܡܪܢ ܩܕ ܡܢܕܝܢ̈ܐ ܕܩܘܡܝ ܓܘ ܚܝܘܬܢ، ܐܢ ܬܝܢܐ ܡܪܥܐ، ܐܢ ܬܝܢܐ ܡܘܬܐ، ܐܢܐ ܝܢܐ ܐܬܝ ܠܟܠ ܐܢܫ̈ܐ. ܕܘܙ ܦܪܩܐ ܝܠܗ ܚܝܘܬܢ ܐܪܥܢܝܬܐ. ܐܝܢܐ ܐܘܦ ܐܚܢܢ ܐܢ ܠܐ ܬܘܒܚ، ܡܠܘܦܢ ܝܠܗ ܡܪܢ ܐܗܐ ܕܪܫܐ، ܐܢ ܠܐ ܬܘܒܚ، ܐܦ ܐܚܢܢ ܒܬ ܦܪܩܚ ܐܝܟ ܕܝܗܝ. ܠܝܬ ܠܢ ܕܥܬܝܕ، ܠܝܬ ܠܢ ܦܘܪܩܢܐ. ܒܪܫܚ ܕܚܝܘܬܢ ܝܠܗ ܬܠܛܡܬܐ ܐܝܟ ܕܐܝܠܢܐ ܕܬܐܢܐ. ܛܠܒܐ ܝܘܚ ܡܢ ܐܠܗܐ ܕܝܗܒܠ ܠܢ ܥܕܢܐ ܒܘܫ ܪܒܐ ܕܡܨܚ ܝܗܒܚ ܛܥܘܢܬܐ. ܐܝܟ ܕܚܕܝܐ ܩܕ ܐܚܢܢ ܠܝܬ ܠܢ ܛܥܘܢܬܐ، ܛܠܒܚ ܡܢ ܐܠܗܐ، ܦܪܦܘܠܚ ܒܝܗ ܕܝܗ، ܐܠܗܐ ܡܪܝܟ ܒܝܢܘܟ ܐܠܝ، ܗܒܠܝ ܦܪܨܬ ܐܚܪܬܐ. ܐܚܟܝ ܥܒܕܝܬܘܢ ܠܗ ܗܘ ܡܢܕܝ، ܚܙܝܡܘܢ ܡܘܕܝ ܫܦܩܬ ܒܬ ܫܪܝܐ ܐܠܘܟܘܢ. ܡܘܕܝ ܪ̈ܚܡܐ ܒܬ ܦܝܫܝ ܬܦܝܚܐ ܐܠܘܟܘܢ. ܡܘܕܝ ܚܢܢܐ ܒܬ ܦܝܫܝ ܡܘܫܦܚܐ ܐܠܘܟܘܢ. ܐܠܗܢ ܡܘܚܒ̈ܝ ܠܐ ܝܠܗ ܐܠܗܐ ܕܚܕܐ ܦܪܨܬ ܘܬܪܬܝ ܘܬܠܬܐ ܘܕܐܪܒܥܐ. ܐܠܗܐ ܝܠܗ ܦܪܨܬ ܕܝܗ ܪܘܝܚܐ ܘܦܬܝܚܐ ܘܪܒܐ. ܛܠܘܒܘܢ ܚܕ ܦܪܨܬ ܐܚܟܝ، ܚܕ ܦܪܨܬ ܐܝ ܥܒܕܐ ܫܘܚܠܦܐ. ܚܕ ܦܪܨܬ ܐܚܟܝ ܥܒܕܐ ܐܢܝ ܣܝܪܐ، ܐܝ ܡܥܒܕܐ ܗܘ signal ܕܫܘܚܠܦܐ ܓܘ ܚܝܘܬܘܟܘܢ. ܒܬܪ ܗܕܟ ܠܝܬ ܠܢ ܦܪܩܬܐ. ܡܫܪܚ ܒܬܘܒܬܐ، ܒܬܪ ܗܕܟ ܚܙܝܡܘܢ ܡܘܕܝ ܛܥܘܢܝܬ̈ܐ ܗܘܝ. ܬܘܒܬܐ ܕܠܐ ܛܥܘܢܬܐ، ܬܘܒܬܐ ܒܛܠܬܐ، ܬܘܒܬܐ ܦܠܛܐ ܡܢ ܣܦܘ̈ܬܐ ܐܚܟܝ ܕܠܐ ܪܓܫܬܐ ܡܢ ܠܒܐ، ܐܢܐ ܝܢܐ ܛܥܘܢܝܬ̈ܐ ܣܦܝܩ̈ܐ. ܚܪܫܐ ܐܡܪܚ ܠܗܘܢ ܐܚܢܢ. ܠܝܬ ܠܗܘܢ ܗܝܟ ܝܘܬܪܢܐ. ܐܝ ܝܠܗ ܚܝܘܬܘܟܘܢ. So، ܐܢ ܟܠܢ ܒܣܥܬܐ ܠܐܟܐ ܘܡܟܪܙܢ ܩܐܠܘܟܘܢ، ܝܘܬܪܢܐ ܠܝܬ ܠܗ. ܐܝ ܝܠܗ ܚܝܘܬܘܟܘܢ، ܐܚܬܘܢ ܝܬܘܢ ܒܠܕ ܒܝܗ. ܬܓܒܪܘܢ ܠܚܝܘܬܘܟܘܢ. ܐܝܟ ܕܝܬܘܢ ܬܓܒܘܪܐ ܒܪܒܐ ܡܢܕܝܢ̈ܐ ܐܚܪ̈ܢܐ، ܬܓܒܪܘܢ ܠܗ ܐܦ ܪܘܚܢܐܝܬ. ܐܡܪܢ ܡܢܕܝ ܩܐܠܘܟܘܢ ܡܢ ܡܚܒܬܐ. ܠܐ ܝܬܘܢ ܣܢܝܩܐ ܥܒܕܝܬܘܢ ܗܝܟ ܡܢܕܝ ܒܙܘܕܐ. ܓܫܩܘܢ ܚܝܘܬܘܟܘܢ، ܕܘܪܘܢ ܠܒܬܪܐ، ܚܙܝܡܘܢ ܝܘܡܢ̈ܐ ܕܝܬܘܢ ܡܘܥܒܪܐ ܠܗ، ܝܗܘܐ ܡܪܐ ܛܥܘܢܬܐ ܝܢ ܠܐ. ܘܐܢ ܝܠܗ ܣܦܝܩܐ، ܝܘܡܢ̈ܐ ܣܦܝܩ̈ܐ، ܘܣܗܡܐ ܙܘܕܐ ܐܢ ܐܢܫܐ ܚܝܐ ܒܥܘܡܩܐ ܕܝܗ، ܚܙܝܬܘܢ ܠܗ ܣܦܝܩܐ. ܕܘܪܘܢ، ܛܠܘܒܘܢ، ܡܘܢ ܩܐ ܡܪܢ، ܡܪܢ، ܚܦܘܪܢ، ܚܦܘܪ ܚܕܪ̈ܘܢܢ. ܣܢܝܩܚ ܠܚܦܪܬܘܟ، ܣܢܝܩܚ ܠܐܝܕܬܘܟ. ܪܒܐ ܡܢܢ، ܐܠܗܐ ܒܦܠܚܐ ܚܕܪ̈ܘܢܐ ܕܚܝܘܬܐ ܕܝܗ، ܐܠܗܐ ܒܕܪܝܐ ܙܒܠܐ ܚܕܪ̈ܘܢܐ ܕܐܝܠܢܐ ܕܝܗ. ܐܝܢܐ ܠܐ ܪܓܫܝ ܒܝܗ. ܠܐ ܗܡܢܝ ܕܐܝܬ ܐܠܗܐ. ܠܐ ܗܡܢܝ ܕܐܝܬ ܐܠܗܐ. ܘܐܘܦܢ ܗܡܢܝ ܕܐܝܬ ܐܠܗܐ، ܗܡܢܝ ܐܬܘܬܐܝܬ. ܠܐ ܪܘܚܢܐܝܬ. ܠܐ ܪܓܫܝ ܒܐܝܕܬܐ ܕܐܠܗܐ ܓܘ ܚܝܘܬܐ. ܘܪܒܐ ܡܢܢ ܡܘ ܐܡܪܝ؟ ܐܝ ܝܗܘܐ صدفة، ܬܦܩܐ، ܣܠܘܡ ܗܘܐ ܠܗ ܗܘ ܡܢܕܝ. ܗܠ ܚܙܐ ܠܘܟܘܢ ܚܕ ܐܢܫܐ ܐܡܝܪܗ ܣܠܘܡ، صدفة ܗܘܐ ܠܗ ܗܘ ܡܢܕܝ؟ ܕܡܘܢ ܩܕ ܐܗܐ ܐܢܫܐ ܝܠܗ ܚܕ ܐܢܫܐ ܠܐ ܥܒܕ ܦܠܝܐ ܐܘܦ ܚܝܘܬܐ ܕܝܗ، ܠܐ ܓܫܩ ܒܝܗ ܕܝܗ، ܠܐ ܨܠܡܢ ܒܝܗ ܕܝܗ، ܘܠܐ ܝܠܗ ܥܒܕܐ ܣܬܝܪܐ ܚܝܘܬܐ ܕܝܗ. ܣܒܒ ܕܐܡܪ ܚܝܘܬܐ ܕܝܝ ܝܠܗ ܬܦܩܬܐ، ܐܗܐ ܝܠܗ ܚܕ ܒܪܢܫܐ ܣܬܝܪܐ ܡܢ ܚܝܘܬܐ ܕܝܗ، ܠܐ ܥܒܕ ܡܓܘܓܕܐ.